လၢၵ်ႈၼႅင်ႈၶႃႈ လၢၵ်ႈၼႅင်ႈ။ ဢိူဝ်ႈ လႅဝ်ၼၼ်ႉ လႅဝ်ၼၼ်ႉ ပီႈႁၢၼ် ၺွပ်းဝႆႉ ၺွပ်းဝႆႉ။ ၵွင်ႈဝႆႉၼႃႇၼႆႉ ၵွင်ႈဝႆႉပၢႆမႆႉ။ ၶဝ်ၺွပ်းဝႃႈ ပီႈႁၢၼ်ၼႃႇ ၵွင်ႈဝႆႉ ၵမ်းတေလွတ်ႈဢႃႈ။ ၼၼ်ႉ မၼ်းလွတ်ႈဢႃႈ တူဝ်ၼၼ်ႉၼႃႇ။ ဢိူဝ်ႈ မၼ်းတူင်ႉၵၼ်ၼႃႇ။ ၶိုၼ်းၼၼ်ႉၵေႃႈ ၺွပ်းၼႃႇလႄႈ။ ၼၼ်ႉ တိုၵ်ႉတူင်ႉ ပီႈႁၢၼ် ၵႂႃႇၵႂႃႇၺွပ်းဝႆႉ။ ယူႇတီႈဝႂ်မႆႉၼၼ်ႉ။ မၼ်းပဵၼ်ၵူၼ်းဝႃႈ။ လမ်လူင်းၼႃႇ။ ပႃလွတ်ႈႁႂ်ႈၵမ်းၼၼ်ႉၼႆႉ ၶိုၼ်ႈမႃးၼိူဝ်ၽၢင်ႇၼႆႉ တဵမ်ဝႆႉၼႃႇ။ ဢိူဝ်ႈ တူဝ်ယႂ်ႇ။ လႆႈပီႈလူး တူၺ်းတူၺ်းလူး ဢူဝ်း ယႂ်ႇယႂ်ႇ။